መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ለእግል ዮም ዱሉይ ለህለ አኽባር አዜ እግል ልትቀደም ቱ፣ ከሰልፍ ለዐባይ ርእሱ። ዮም እበ ገብአ ፍሑሳት ሰለስ መዋጥን ኮሮና ቫይረስ ክም ረክበዮም ተአከደ። እግል ኤረትርዪን ስካን እማራት ዲብ ሓድረት ሓለት ወጠን ወመንጠቀት ሰሚናር ተህየበ። እት ምዴርየት ገሉጅ ለትዘረአ ዝርአት እት ደረጀት ሰኔት ክምሰል ባጽሐ ትሸርሐ። አምሪከ ዲብ ቀድየት አፍጋኒስታን እዴሃ እግል ተአቴ ክምሰል ኢሳምሕ ጣሊባን ሐበረ። እት ሩስያ ዮም እብ ወዲቅ ጥያረት 16 ነፈር ምን ሙሳፍሪና ክምሰል ሞተው ትሸርሐ። ብዝሐ መክሉቅ እብ ደረጀት ዐለም ክምሰል ነቅሰ ተቃሪር ድዋር ሐበረ። ምነ ርእስ አኽባር ተፋሲል አኽባር። ሐብሬ ምን ውዛረት ዓፍየት። ዮም እት መራክዝ ክልኩል አቅሊም ምግብ ወግብለት እበ ገብአ ፍሑሳት ሰለስ መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም ለክልኦት ዲብ አስመረ፣ ኦሮት ህዬ ዲብ መንደፈራ አቅሊም ግብለት ክልኩላም ለጸንሐው ቶም። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዩ፣ ዲብ እስብዳልየት አቅሊም ምግብ መራዐየት ገብእሉ ለጸንሐ ወድ 64 ሰነት መዋጥን ትወፋ። እብ አሳስ እሊ ዓም ብዝሒ ለኮሮና ቫይረስ ለረክበዮም መዋጥኒን፣ አስክ እለ ሀድል ዮም 6744 ባጽሕ ህላ። 6699 ምን እሎም እንዴ ሐየው ለትሳርሐው፣ 43 ለትወፈው ወ32 አስክ እለ ሐን መራዐየት ለህለው ቶም። ውዛረት ዓፍየት፣ 10 ኦክቶበር ሰነት 2021። መስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት፣ እግል ኤረትርዪን ስካን እማራት ዲብ ሓድረት ሓለት ወጠን ናይ መንጠቀት ወተጠውራት ለረከዘ ሴሚናር ወደ። ዲብ ዮም 8 ኦክቶበር እተ ገብአ ሴሚናር፣ አሰይድ ሐጎስ ናይ አምን፣ ዐመር፣ ሲያሰት ወዲፕሎማስየት ወእዕላም በራምጃት መዳፍዓት እብ መጆብ ዲብ ድዋርና ወዐለም ለህለ ተጠውራት ለልርአ ተውዴሕ ፋይሕ ሀበ። ሰላም ወመስኩበት ለትመደደት እተ ድዋር እግል ትትአከድ፣ ሕኩመት ኤረትርየ ምስል ናይ ሰላም ሰብ ሽርከተ እንዴ ገብአት፣ እግል መሳልሕ ወሽራካት ሕበር ትከድም ክምሰል ህሌት እንዴ ሸርሐ አሰይድ ሐጎስ፣ ዲብ ካርጅ ለነብሮ መዋጥኒን መትነዛሞም እንዴ አደቀበው ወፈሀሞም እንዴ ወቀለው፣ መዳፍዓቶም እግል ለአተርዶ መርሐለት ለትጠልብ ባወራት ክምሰል ተ ሸርሐ። ዲብ ደንጎበ አሰይድ ሐጎስ ምን ሙሽተረከት ለትቀደመቱ አስእለት በልሰ። እት ከረም ዮም ዓመት እት ምዴርየት ገሉጅ እት 53450 ሄክታር ለትዘረአ ማሼለ፣ ብልቱግ ወስምስም እት ደረጀት ሰኔት ክምሰል በጽሐ፣ መክተብ ውዛረት ሐርስ ለምዴርየት አትአመረ። መስኡል ለመክተብ አሰይድ ገብረሂወት በየኔ እግል ኤሪና እተ ሀበየ ሐብሬ፣ መደት ሐርስ እብ ሕኩመት ለትፈረረየ ትራክተራት እት ሰርገል ወዐውል ረኪስ ተረት ክምሰል ወደየ እንዴ አሸረ፣ ሐረስቶት እምበል መሻክል እት ወቅቶም ክምሰል ሐርሰው አከደ። መትናሻር ወቅያስ ዝላም እበ ከስስ ህዬ፣ ወርሕ 6 ለአንበተት ዝላም ካፍየት እት አውርሐ 7 ወ8 ክመ ትትሐዜ ሰበት ኢዘልመት እት አካል መደረት ክምሰል ወዴት፣ ምን ካልኣይት ሳምን ወርሕ ሴፕተምበር እት ዶል ዶላ ትዘልም ለህሌት ላኪን ተረት ዐባይ ክምሰል በ አሸረ። እብ ሐቅ መትነፍዖት ወሐርስ ተጃረት እተ ምዴርየት ለነሽጦ ሐረስቶት እት ዶል ዶሉ እበ ረኩበ ለህለው ተጅሪበት ወበቃዐት ግርሆም እብ ረዐዮት ወሐብሬ እት ሓለፎት ፈዳብያም ክምሰልቶም ለአሸረ አሰይድ ገብረሂወት፣ መደት ሐጋይ ለገብእ ወራታት ሕፍዘት ማይ ወጨበል እግል ልተረድ አትፋቀደ። እት ደንጎበ ህዬ አካል እት ቀፎሁ እስክ ለእቴ ሐረስቶት መታብዐቶም እግል ለአተርዶ፣ ባልዒን ዶል ልትርኤ ህዬ አጊድ እተ ከስሰ ጀህት እግል ለሐብሮ ትላከ። እት ግብለት ምውዳቅ ጸሓይ እቅሊም ጋሽ ባርካ ለትትረከብ ምዴርየት ገሉጅ፣ እት 16 እዳረት ደዋይሕ ለነብሮ ዝያድ 120,000 ስካን በ። እት መዲነት ባጽዕ ፈዛዐት ሽባን ለከስስ ወለኢከስስ ውርስ ዓዳት እግል ወቀሎት ለሀደፉ ደርስ እት ዮም 8 ኦክቶበር እግል አንፋር መትነዛም ሽባን ሸቀለ ተሀየበ። ለእብ መሕበር ወጠን ሸባባት ወጠለበት ኤረትርያ እቅሊም ቅብለት በሐር ቀያሕ እንደ ትነዘመ፣ እብ ሽባን አንፋር ፈርዕ ዓዳት ወርያደት ለእቅሊም ለተሄበ ደሪስ፣ እት ተረት ውርስ ዓዳት እት ብንየት ሀውየት ወጠን ለረከዛ ቱ። እተ ደርስ እት አቅሊም ለሀለ ርዝቅ ውርስ ዓዳት ወደረጀቱ ክምሰልሁመ እግል ልትሐፈዝ ለገብአ ድራሳት ለከስስ ተውዴሕ ተሀየበ። ለአቅሊም ስስ ቆምያት ለሸምል፣ እግል ህዳይ፣ ፈራሰት፣ ርዕዮ ወብዕድ ለሸርሕ ለትፈናተ ናይ ቱራስ ሕላይ፣ ትልህያ ክምሰልሁመ መላብስ ወቀዋኒን ቤት አበ ክም ሀላ ምህንይን እንደ አሸረው፣ እሊ ርዝቅ ዓዳት እሻረት ሀውየትነ ወሕሽመትነ ሰበት ቱ፣ እብ ዋጅብ እግል ልትሐፈዝ ወተአጅያል እግል ልትዐዴ ሽባን እግል ለአሙሮ ወልትሐበኖ እቡ ክምሰል ወጅብ አትፋቀደው። አስክ እለ እት ዶገሊ፣ ዐብዱር፣ አዱሊስ፣ ደህላክ፣ ሮረ፣ ቡያ፣ ናቅፋ፣ እንገዔላ ወብዕድ አካናት ብዙሕ ውርስ ዓዳት ርኩብ ክም ሀላ ወእድንያይት አህምየቶም ዐባይ ክምሰልተ እንደ ሐበረው ህዬ፣ ገሌ አሳር እብ አዳም ወንዋይ እግል ኢልክረብ መደጋግ ወዐቂብ ክምሰል ለአትሐዝዩ አፍሀመው። ሙሽተርከት እብ ጀህቶም፣ ውርስ ዓዳት ምን ደማር እግል ልትዐቀብ ወድራሳት እግል ልብዛሕ ትፋነው። ዓም ዳይሬክተር ፈርዕ እዳረት ወማልየት አቅሊም ቅብለት ቀይሕ በሐር ሰይድ አሚን ከተመ እተ ሀበያ ከሊመት መድብኢ፣ ለደርስ ምህም ሰበት ቱ፣ እት ሙስተቅበል ዝያድ እግል ልተላሌ እንደ አትፋቀደ፣ ለእግላ ደርሰው ህዬ ደርስ ለአዳለው ሐመደዮም። መአሰሰት ክዳማት መዋሰላት ሐራት መቅደረት ምህነት አንፋራ እንደ ዐቤት፣ አተቡሳት እንደ ወሰከት መትመዳድ ክጡጠ ዲብ ጠፈይሕ ክዳማት እግል ተዓቤ ትከድም ህሌት። እግል ለገንሕ ተቅሪር ምን ዓሻ ዑስማን። ሕኩመት እግል ዐቦትለ መአሰሰት እበ ትወድያ ለህሌት ክስአት ረአስ ማል፣ ዮም ዓመት ዕልብ አተቡሳት ዲብ 495፣ መቅደራት ሰብ ምህነት ህዬ ዲብ 1100 ሰበት ወቀላ፣ ዲብ ክለ ወጠን ክድመት ለተህይብ እቱ ክጡጥ 158 ክምሰል በጽሐ፣ መስኡለ መአሰሰት አሰይድ ሙሴ ገዛኢ ሐበረ። እምበል እሊ፣ ምን መዳርስ ምህናት እንዴ ደሐረው ዲበ መአሰሰት ለትየመመው ሸባብ፣ እብ ገበይ ውዛረት ዐመል ወመንገፎ እጅትማዕየት ለመጸው 45 ውላድ ሹሀዳ ወግድዓም እብ መቅደረታ ተእሂል እንዴ ሀበቶም ክም አድሐረት፣ እሊ ህዬ ዲብ አደቀቦት መቅደረት አዳም ዶር ዐቢ ክምሰልቡ አሰይድ ሙሴ እብ ተውሳክ ሸርሐ። ደማነት ለቡ ከደማት ሻፍግ እብ ዐውል ራትዕ ሂበት ምን አግደ አህዳፍ ለመአሰሰት ክምሰልቱ እንዴ ሸርሐ፣ ምን ወክድ ዲብ ወክድ እት መካይን ወሰዋጌን ለገብእ ፍሑሳት ዓፍየት እሊ እግል ልትአከድ ለአመመ ክምቱ አፍሀመ። መስኡሊን ወሕዳት ቴክኒክ እብ ጀሀቶም፣ መአሰሰት መዋሰላት ሐራት ዲብ ረአስላ እሉ ተህይብ ከደማት መርከዝ ዐደዮ ተአምር ወምህነት ክምሰልተ እንዴ ሐበረው፣ ተአምርተ ናይ እሊ ዲብ ሸባብ ገብእ ለህሌት ክስአት ረአስ ማል ክምሰልተ ወድሐው። ሸባብ አንፋር ለመአሰሰት ህዬ፣ ለዲብ መራክዝ ተእሂል ምህናት ሳወ ለከስበው አምር፣ እተ መአሰሰት እብ ፍዕል ወነዘር ክምሰል ረሸደው እንዴ አብርሀው፣ እግል ዝያድ ክድመት መዳላዮም አከደው። መአሰሰት መዋሰላት ሐራት፣ ዲብ ሰነት 2003 እብ 19 ሓፍለት ለአትበገሰት፣ እት ክድመት መዋሰላት ሸቅል ህሌት መአሰሰት ወጠን ተ። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ፣ አምሪካ ዲብ ቀድየት አፍጋኒስታን እዲሃ እግል ተአቴ ክም ኢሳምሕ ጣሊባን ሐበረ። ጣሊባን እሊ ለሸርሐ ወካይል ክለ ለጀሀት ሐቆ ፈጊር ዴሽ አምሪከ ምን አፍጋኒስታን እግል ሰልፍ ኢነት ዲብ ዮም 9 ወ10 ኦክቶበር ዲብ መዲነት አዳውሐ ቀጠር ዲባ ወደው ህድግ ቱ። ቀድየት አፍጋኒስታን ሸዐብ አፍጋኒስታን ሌጠ ክም ከስስ እንደ ሐበረ ጣሊባን፣ ዲብ ቀድየት ዐዱ ለገብእ መትአታታይ በሊስ ክምሰል ለህይብ እቱ ሐዘረ። እትለ ሐቆ ፈጊር አምሪከ ምን አፍጋኒስታን ናይ ሰልፍ ላቱ ህድግ፣ ቀድየት ሰዳይት ማል እግል አፍጋኒስታን ክም አጀደደት ክምሰል ትረፈዕ ሄኒ ሸርሐት። ምናተ፣ እብ ሰበትለ አጀንደት ለተህየባ በህለት ለትበጽሐት እትፋቅየት ለትሸሬሕ ሐብሬ አለቡ። ምን ክፍለት ለሐልፈ ወሬሕ ኦገስት አፍጋኒስታን ለአትመቃርሕ ለሀለ ጣሊባን፣ አስክ እለ ክም ሕኩመት ምንመ ኢተአምረ፣ ብዝሓት ድወል እግል ህድግ ዲፕሎማሲ ዐዙመት ቀድመ እቱ ክም ህለያ ልትሀደግ። ሩስያ ወትርክ ምስል ጣሊባን እግል ህደጋ ዱልያት ክምሰልተን ዲበ ሐልፈ ወክድ ቅሩብ ክምሰል ሸርሐያ ልትፈቀድ። እት ሩስየ፣ ዮም 10 ኦክቶበር እበ ሳደፈት ብቆት ወዲቅ ጥያረት፣ ምን ልውሕዶ 16 ነፈር ምን ሙሳፍሪና ክምሰል ሞተው ትሻርሐ። ለ22 ነፈር እንደ ጣዕነት ዲብ አቅሊም ታታርስታን ዲብ ናይ ቀበት ዐድ ሐረካት ዲብ እንተ፣ እስክ እለ እበ ኢተአመረ ሰበብ እንደ ወድቀት ጨበል ረምቦ ክምሰል ገብአት ሀይአት ሲቪል አቪዬሽን ሩስየ አትአመረት። ሰበብለ ብቆት እግል ልትአመር ተሕቂቅ ገብእ ክም ሀላ ለሰብ ሰልጠት ሐበረው ከለው። እት ሩስየ እበ ሳድፍ ብቆት ወዲቅ ጠያራት ዲብ አዳም ከሳር ጀሬ ክም ጸንሐት ተቃሪር ዲብ ለሐብር፣ ዲበ ሐልፈ አውርሐት ጁላይ ወሴፕተምበር እበ ጀረየ ክልኤ ብቆት 34 ነፈር ክምሰል ሞተው ለአፍህም። ብዝሐ መክሉቅ እብ ደረጀት ዐለም ክም ናቅሳ ተቃሪር ድዋር ለሐብር። እብ አሰስለ ተቅሪር፣ ምን ሰነት 1970ናት ብዝሐ መጥብየት፣ ሰራይር፣ ዓሳታት፣ ሌመት ወኔብረት ማይ ወምድር እብ ወግም እብ ሐድ 70 ምእታይት ክምሰል ናቅሰ ተአመረ። ሐድ ርቡዕ ምን አጅናስ ሐይዋናት ወነባት ጊመት ብቆት ሰሪት ተህንጦጥል እቶም ክም ህሌት ለተቅሪር እብ ተውሳክ አፍሀመ። እብ ሰበብ ኢመሰዋይ ሓለት ጀው ጀረ ለህለ ነድ ድባዕ ወሓይዝ ወብዕድ ብቆት ጠቢዐት ሰበብለ ዛህረት ክምሰልቱ ሰብ መቅደረት ድዋር ለሐብሮ። እግል ሀወኖት ኢመሰዋይ ሓለት ጀው ምስዳር ሐቆ ኢትነሰአት፣ ብዝሐለ ብቆት ሰሪት ተህንጦጡል እቶም ለህሌት ሐይዋናት ወነባት ዲበ መጽእ ወክድ ቅሩብ እብ ዕጹፍ እግል ልወስክ ክምሰል ቀድር ለሰብ መቅደረት ሐዘረው። ሓይሳም መተቅብለትነ ለናይ ዮም አክባር ቀደም ተምም፣ አርእስ አክባር እብ ድግማን። ዮም እበ ገብአ ፍሑሳት ሰለስ መዋጥን ኮሮና ቫይረስ ክምሰል ረክበዮም ተአከደ። እግል ኤረትርዪን ስካን እማራት ዲብ ሓድረት ሓለት ወጠን ወመንጠቀት ሰሚናር ተሀየበ። እት ምዴርየት ገሉጅ ለዘርአ ዝርአት እብ ደረጀት ሰኔት ክምሰል በጽሐ ትሸርሐ። አምሪከ ዲብ ቀድየት አፍጋኒስታን እዲሃ እግል ተአቴ ክምሰል ኢሳምሕ ጣሊባን ሐበረ። እት ሩስያ ዮም እብ ወዲቅ ጠያረት 16 ነፈር ምን ሙሳፍሪና ክምሰል ሞተው ትሸርሐ። ብዝሐ መክሉቅ እብ ደረጀት ዐለም ክምሰል ነቅሰ ተቃሪር ድዋር ለሐብር። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ እሊ ታምም ሀላ። ወደሐን መየው።